ခ ပြည်သူပြည်သားပေါင်းအားလုံး သာလီစွပါ။ ကျွန်တော်တို့ Arakan Princess Media ကနိန် ကြိုဆိုပါရေ။ အေန့ၣ် ရခိုင်သက္ကရာဇ် 1387 ခုနှစ် နွေဦးလဆန်း 7 ရက်၊ ခရစ်နှစ် 2025 ခုနှစ် ဇွန်လ 2 ရက် တနင်္လာနေ့ မိုးထာပတ် တိုင်းထွာရေ သတင်းတိကို စတင်ထုတ်လွှင့်တင်ဆက်ပီးလော ဖြစ်ပါရေ။ အေန့ၣ် မိုးထာပတ် သတင်းစေကိုရို့ခါ ကျွန်တော် ထွန်းစံဦး နန့်အတူ အကျွဲ မျိုးမြတ်ရို့က တင်ဆက်ပီးလော ပို့စွာပါ။ ဟုတ်ပါရေ မမျိုးမြတ်၊ ဒေန့ၣ် မိုးထာပတ်မှာ နားထောင်ကြရဖို့ ပြည်တွင်းသတင်းတိကရို့ခါ လုပ်သလိုက်က ပြည်ဟိုတဲ မနီပြမုန်း ဖရိတ်ဆိုင်တွင်း ပိတ်မိနီရေ ရခိုင်ကုန်သည် လေးယောက်ထဲက နှစ်ယောက်ကို ပြန်ကယ်ထုတ်ထားနိုင်ခပြီးက့ နှစ်ယောက် ပိတ်မိလို့ ဟိနီပါရေ။ ရခိုင်မှာ 10 ရက်အတွင်း အသက် 5 နှစ်အရွယ် အရှေ့တစ်ယောက်အပါအဝင် ခြောက်ယောက် ရေမြုပ်သေဆုံးကြရပြီးက့ တစ်ယောက် ပျောက်လို့ ဟိနီပါရေ။ ကျောက်ဖြူမှာ အကျအဆုံးများနီရေ စစ်ကောင်စီတပ်က အလောင်းတိကို မြေတူးစက်တိနန့် အစုလိုက်ပြုံလိုက် မြေမြုပ်နီရရေ သတင်းတိပါ။ မမျိုးမြတ်ဘက်ကို ရောက်ဟိနီရေ ပြည်ပသတင်းတိကိုလည်း တစ်ခေါက်လောက် ပြောပြပီးပါလား။ ဟုတ်ပါရေ ကိုထွန်းစံအောင်။ အကျွဲဘက်သို့ ရောက်ဟိနီရေ ပြည်ပသတင်းတိကရို့ခါ စစ်ကိုင်းမြို့ဟိ စစ်ကောင်စီ ခရီမီယံ တပ်မ ဌာနချုပ်ကို 107 မမ ရှော့တိုက်ဒရုန်းနန့် ပစ်ခတ်တိုက်ခိုက်ခလို့ စစ်ကောင်စီတပ်ဖွဲ့ဝင် ရှစ်ယောက် သေဆုံးခပြီးက့ သုံးယောက် ဒဏ်ရာရဟိခပါရေ။ မြန်မာပြည်တစ်ဝန်း ယာယီအပစ်အခတ်ရပ်စဲရေး သက်တမ်း 1 လ ထပ်တိုးကောင်း စစ်ကောင်စီ ကြေညာခကေ့လည်း တိုက်ပွဲတိ ဆက်လက်ပြင်းထန်နီပါရေ။ ရုရှားစစ်လေယာဉ် ၄၀ ကျော်ကို ယူကရိန်းက ဖျက်ဆီးလိုက်ပါရေ။ ယင်းပြည်ပသတင်းတိအပါအဝင် တခြား စိတ်ဝင်စားဖို့ကောင်းရေ အားကစားသတင်းတိကိုလည်း တင်ဆက်ပီးလောဖို့ ဟိပါရေ။ အရင်ဦးဆုံးအနေနန့် အကိုဘက်သို့ ရောက်ဟိနီရေ ပြည်တွင်းသတင်းတိကို တစ်ခေါက်လောက် ပြောပြပီးပါလား။ ဟုတ်ပါရေ မမျိုးမြတ်၊ အရင်ဦးဆုံး တစ်ပုဒ်အနေနန့် လုပ်သလိုက်က ပြည်ဟိုတဲ မနီပြမုန်း ဖရိတ်ဆိုင်တွင်း ပိတ်မိနီရေ ရခိုင်ကုန်သည် လေးယောက်ထဲက နှစ်ယောက်ကို ပြန်လို့ ကယ်ထုတ်ထားနိုင်ခပြီးက့ နှစ်ယောက် ပိတ်မိလို့ ဟိနီရေ သတင်းပါ။ ပြီးခရေ မေလ 30 ရက်နေ့ ည 10 နာရီကျော်က အိန္ဒိယနိုင်ငံ မီဇိုရမ်ပြည်နယ် လုပ်သလိုက်ဟိ ပြည်ဟိုတဲ မနီပြမုန်း ဖရိတ်ဆိုင်တွင်း ပိတ်မိနီရေ ရခိုင်ကုန်သည် လေးယောက်ထဲက နှစ်ယောက်ကို ပြန်လို့ ကယ်ထုတ်ထားနိုင်ခကေ့လည်း ကျန်ရေ နှစ်ယောက်မှာ လက်ယင်းတိ ပိတ်မိနီတုန်း ဖြစ်တေလို့ လုပ်သလိုက်က ရခိုင်ကုန်သည်တိက ပြောပါရေ။ ပြန်လွတ်လာရေ ရခိုင်ကုန်သည်တိကရို့ခါ ကျောက်တော်ဒေသခံတိ ဖြစ်ကြရေ ဦးအေးထွန်း အသက် 56 နှစ်နန့် ညောင်ပင်လှရွာက လမ်းဟိ ပြည့်ရှုံးရွာမှာ နီထိုင်သူ ဦးဇော်နိုင်ဌေး 40 နှစ်ရို့ ဖြစ်ပြီးက့ ပိတ်မိနီသူ နှစ်ယောက်ကရို့ခါ ညောင်ပင်လှရွာက လမ်းဟိ ရှင်းရွာမှာ နီထိုင်သူ ဦးမောင်ကံလှ 45 နှစ်နန့် နောက်ထပ်တစ်ယောက်ရို့ ဖြစ်ကြပါရေ။ မေလ 30 ရက်နေ့ ည 10 နာရီ 45 မိနစ်အချိန်မှာ အိန္ဒိယနိုင်ငံ မီဇိုရမ်ပြည်နယ် လုပ်သလိုက်က ပြည်ဟိုတဲနန့် နေအိမ် 600 လောက် မနီပြမုန်း ဖရိတ်ပွားခစဉ်မှာ ယင်းထဲမှာ ရခိုင်ကုန်သည်တိ ဖြစ်ရေ ဦးအေးထွန်းလှိုင်၊ ဦးဇော်နိုင်ဌေး၊ ဦးမောင်ကံလှနန့် နောက်ထပ်တစ်ယောက်ရို့မှာ ဟိုတဲတွင်း ပိတ်မိနီကြတေလို့ လုပ်သလိုက်က ရခိုင်ကုန်သည်တစ်ယောက်က Arakan Princess Media သို့ ပြောပါရေ။ ယင်းနောက် မေ 31 ရက်နေ့ မိုးထောက် 10 နာရီနန့် 10 နာရီ 15 မိနစ်မှာ ဦးအေးထွန်းလှိုင်နန့် ဦးဇော်နိုင်ဌေးရို့ကို ကယ်ဆယ်ရေးသမားတိနန့် ဒေသခံရို့က ဝိုင်းဝန်းကယ်ထုတ်နိုင်ခကေ့လည်း ဦးမောင်ကံလှနန့် နောက်ထပ်ကုန်သည်တစ်ယောက်ရို့မှာ လက်ယင်းတိ အသက်ရှင်လျက် ပိတ်မိနီရေလို့ ပြန်လွတ်လာသူ ဦးအေးထွန်းလှိုင်က ပြောပါရေ။ ယင်းပြောင်း နောက်ထပ်ပိတ်မိနီသူတိ ဟိနေကြောင်းလည်း ဦးအေးထွန်းလှိုင်က ဆိုပါရေ။ လက်ယင်း ဦးအေးထွန်းလှိုင်နန့် ဦးဇော်နိုင်ဌေးရို့စွာ ဆေးရုံမှာ ဆေးကုသမှု ခံယူနေကြရတယ်လို့လည်း သိရပါရေ။ အကြမ်းဖက်ဖက်ဆစ် စစ်ကောင်စီက ကားလမ်းရေ ကုန်းလမ်းရေလည်း ပိတ်ပင်ပနာ စားနပ်ရိက္ခာ သယ်ယူမှုကို တင်းတင်းကြပ်ကြပ် ပိတ်ပင်ထားရေ ရခိုင်မှာ ဒေသခံကုန်သည်တိစွာ လမ်းဟိ မီဇိုရမ်ပြည်နယ် လုပ်သလိုက်ကတဆင့် ကုန်ပစ္စည်းတိကို သယ်ယူရောင်းချနေကြရစေလည်း ဖြစ်ပါရေ။ ရခိုင်မှာ 10 ရက်အတွင်း အသက် 5 နှစ်အရွယ် အရှေ့တစ်ယောက်အပါအဝင် ခြောက်ယောက် ရေမြုပ်သေဆုံးကြရပြီးက့ တစ်ယောက် ပျောက်လို့ ဟိနီရေ သတင်းပါ။ ရခိုင်မှာ ယခု မေလ 21 ရက်နေ့ကနေ 30 ရက်နေ့အထိ 10 ရက်အတွင်း အသက် 5 နှစ်အရွယ် အရှေ့တစ်ယောက်အပါအဝင် ခြောက်ယောက် ရေမြုပ်သေဆုံးကြရပြီးက့ တစ်ယောက် ပျောက်နီရေလို့ ကျွန်တော်တို့ Arakan Princess Media က ကောက်ယူထားရေ စာရင်းတိအရ သိရပါရေ။ ပေါက်တောမြို့နယ် ရောင်းရီကန်ရွာကနေ မင်းပြားမြို့နယ် ကရင်တဲရွာက ဆွေမျိုးတိဘက်သို့ အမိဖြစ်သူနန့်အတူ အလည်ရောက်ဟိနီရေ မောင်ဟိန်းသူထွန်း 5 နှစ်စွာ မေလ 30 ရက်နေ့ မိုးထောက် 9 နာရီလောက်မှာ အိမ်ဘေးက မြုပ်ထဲမှာ ရေမြုပ်သေဆုံးကြရပါရေ။ ယင်းအတူ ယင်းနေ့ တစ်ရက်တည်းမှာပင် ကုန်ပစ္စည်းအပြည့် တင်ဆောင်လာရေ စက်လှေ ဆယ်စီးစွာ ပလက်ဝမြို့နယ် ချောင်းလက်ဝအရှုပ်တွင်း ရေစီးပရမဏ လှိုင်းကြီးမှုကြောင့် ရေမြုပ်ကြရပြီးက့ စက်လှေမှာ ပါလာရေသူတိထဲက ပလက်ဝမြို့နယ် ရာမရပ်ကွက်က ကိုမြတ်လေး 30 နှစ်မှာ ရေမြုပ်ပျောက်ဆုံးကြရပါရေ။ ယင်းအတူ မြေပုံမြို့ တရုတ်တန်းရပ်ကွက်က မောင်သန်းဇင် 17 နှစ်နန့် ကိုတေဇာမောင် 19 နှစ်ရို့စွာလည်း ယင်းနေ့ ညစာ 3 နာရီလောက်က မြေပုံမြို့နယ် အငူကမ်းခြေမှာ ရေကစားရာကနေ ရေမြုပ်သေဆုံးကြရပါရေ။ ယင်းပြောင်း စစ်တွေမြို့နယ် သင်းဘုန်းတန်းရွာကနေ ရသေ့တောင်မြို့နယ် ချင်္ဂလိန် စစ်ဘေးရှောင်စခန်းမှာ စစ်ဘေးရှောင်နေကြရေ မဌေးဝင်းဦး 23 နှစ်၊ မဌေးဌေးဝင်း 15 နှစ်၊ မငြိမ်းငြိမ်းလဲ့ 16 နှစ်နန့် မဇီရှင် 20 နှစ်ရို့စွာ မေလ 21 ရက်နေ့ ညစာ 4 နာရီလောက်က ချင်္ဂလိန်ရွာအနားဟိ မြုပ်မှာ ရေချိုးနီယုံနန့် ရေမြုပ်သေဆုံးကြရပါရေ။ မြစ်ချောင်းအင်းအိုင်တိ ပွားများရေ အာရက္ခဒေသမှာ နှစ်စဉ်နှစ်တိုင်း မိုးဦးကာလ ရောက်လာစွာနှင့်အမျှ အသက်မပြည့်သီးရေ အချိန်တိမှာ မိဖတိ ပို့ချမှုနှင့် မတော်တဆမှုတိကြောင့် အသက်သေဆုံးနေကြရရေပင် ဒေသခံတချို့မှာလည်း ပို့ချမှု လှည်းလီဒဏ်တိကြောင့် ရေမျောပါရာ အသက်ဆုံးရှုံးနေကြရကြောင်းလည်း မှတ်တမ်းတင်ရာ သိရပါသည်။ ကျောက်ဖြူမှာ ကျဆုံးမြားနေရေ စစ်ကောင်စီတပ်က အလောင်းတိကို မြင်တူးစက်တိနှင့် အစုလိုက်ပြုံလိုက် မြေမြှုပ်နေရရေ သတင်းပါ။ ကျောက်ဖြူမြို့နယ် တိုက်ပွဲအတွင်းမှာ ကျဆုံးမြားနေရေ စစ်ကောင်စီတပ်က ကျဆုံးလာရေ သူတို့တပ်ဖွဲ့ဝင်တိ အလောင်းတိကို မြင်တူးစက်နှင့် အစုလိုက်ပြုံလိုက် မြေမြှုပ်နေရရေလို့ ရခိုင်စစ်ရေးနှင့် ပတ်သက်လို့ သတင်းတိကို ဖော်ပြနေရေ Little Rabbit က ဆိုပါသည်။ ကျောက်ဖြူမြို့နယ်တွင်းမှာ ဖြစ်ပွားနေရေ တိုက်ပွဲတိကြောင့် အကြမ်းဖက်စစ်ကောင်စီတပ်က အကျဆုံးမြားနေပြီးကေ အလောင်းတိကို ရာထူးကြီး မကြီး ကြည့်ပါနာ တပ်ကြပ်ဆင့်ကနေ တပ်သားဆင့် အလောင်းတိကို မြင်တူးစက်နှင့် တူးပါနာ အစုလိုက်ပြုံလိုက် စစ်ဖြစ်ရေနေရာနှင့် မနီးမဝေးမှာ မြေမြှုပ်နေရေလို့ ဖော်ပြထားစွာပါ။ အကြမ်းဖက်စစ်ကောင်စီတပ်က စစ်မြေပြင်အတွင်း စစ်ကြောင်းထိုး ဝင်ရောက်လာစွာတိကြောင့် အာရက္ခတပ်တော်နှင့် တိုက်ပွဲတိ ပြင်းထန်နေပြီးကေ စစ်ကောင်စီတပ်ဖွဲ့ဝင်တိ အကျဆုံးမြားပါနာ စစ်ကြောင်းလိုက် ဖရိုဖရဲ အနေအထား ဖြစ်နေရေလို့လည်း Little Rabbit က ဆိုပါသည်။ မြို့နား နီးကပ်လာရေ တိုက်ပွဲတိကြောင့် မြို့ပေါ်က စစ်ကောင်စီ နောက်တန်းဌာနတိကို တိုက်ပွဲသတင်းတိ ဂယက်ရိုက်လာရေအတွက် အာရက္ခတပ်တော် သိမ်းထားရေ နှမ်းဖဲတောင်နှင့် မောင်တဲတောင်ကို စစ်ကောင်စီတပ်က ပြန်သိမ်းလိုက်တယ်လို့ တပ်တွင်းမှာ အမျိုးမျိုး ဝါဒဖြန့်နေရေလို့လည်း ဆိုပါသည်။ ဖြီးတပ်မှာ ကျဆုံးလာရေ ဒုဗိုလ်မှူးကြီး ဗိုလ်မှူးကြီးအဆင့် အလောင်းတိကို နောက်တန်းဌာနချုပ်ကို ရောက်လာစွာတိကြောင့် အမျိုးမျိုးပဲ ဝါဒဖြန့်နေကေလည်း အယုံကြည်မမိဘဲ တပ်တွင်းတစ်ခုလုံး စိတ်ဓာတ်ကျနေရေလို့လည်း သိရပါသည်။ ကျောက်ဖြူတိုက်ပွဲကို အကြမ်းဖက်စစ်ကောင်စီတပ်က ဗိုလ်မှူးကြီးအဆင့်ရှိသူ သုံးယောက်က စစ်မြေပြင်ကို နယ်မြေပိုင်းခြား ကွပ်ကဲနေပြီးကေ ယင်းသုံးယောက်ထဲက ဗိုလ်မှူးကြီး ကျော်မျိုးအောင်စွာ မေလ 28 ရက်နေ့ တိုက်ပွဲမှာ အာရက္ခတပ်တော် စနိုက်ပါတပ်ဖွဲ့ဝင်၏ ပစ်ခတ်မှုကြောင့် ကျည်ထိမှန် သေဆုံးခဲ့ရပါသည်။ စနိုက်ပါကြောင့် ကျဆုံးလာရေ တပ်မ 11 ခရီမန်တပ်မဌာနချုပ်က နည်းဗျူဟာမှူး ဗိုလ်မှူးကြီး ကျော်မျိုးအောင် အလောင်းသံဖို 28 ကို သူကျဆုံးလာပြီးခါ စစ်ကောင်စီတပ်က ဗိုလ်မှူးချုပ်ရာထူးဆင့် ပြန်လည်တိုးပေးခဲ့ပါသည်။ မေ 30 ရက်နေ့ ညစာ 3 နာရီလောက်ကလည်း ကျောက်ဖြူမြို့နယ် မောင်တဲတောင်ရွာ မြောက်ဘက် မီတာ 6000 အကွာက စက်မှုလက်မှု သိပ္ပံကျောင်းမှာ အခြေပြုထားရေ စစ်ကောင်စီတပ်စွာ အာရက္ခတပ်တော်ကို ထိုးစစ်ဆင် တိုက်ခိုက်လာရေအတွက် နှစ်ဖက်တိုက်ပွဲ ဖြစ်ပွားခဲ့ရေလို့ သိရပါသည်။ ယင်းတိုက်ပွဲအတွင်းမှာလည်း စစ်ကောင်စီတပ်က တပ်စစ်ဦးစီးမှူး ပထမတန်း ကပအမ 1-3753 ဒုတိယဗိုလ်မှူးကြီး ကျော်လင်းကြိုင်နှင့် စစ်သုံ့ပန်း အများအပြားကို လက်နက်ခဲယမ်းတိနှင့်အတူ အာရက္ခတပ်တော်က လိုက်လံဖမ်းဆီးရမိခဲ့ရေလို့လည်း သိရပါသည်။ ဟုတ်ပါရေ။ ဒီနေ့ မုထော်ပဲ နားထောင်ကြရဖို့ ပြေပါ သတင်းတိထဲက ပထမဦးဆုံးတစ်ပုဒ်အနေနဲ့ စစ်ကိုင်းမြို့ဟင်း စစ်ကောင်စီ ခရီမန်တပ်မဌာနချုပ်ကို 102 မမ ရှော့တိုက်ဒရုန်းနှင့် ပစ်ခတ်တိုက်ခိုက်ခဲ့လို့ စစ်ကောင်စီတပ်ဖွဲ့ဝင် ရှစ်ယောက် သေဆုံးခဲ့ပြီးကေ သုံးယောက် ဒဏ်ရာရရှိခဲ့ပါရေ။ စစ်ကိုင်းမြို့ထဲဟင်း အကြမ်းဖက်ဖက်စစ် စစ်ကောင်စီ ခရီမန်တပ်မဌာနချုပ် တပ်မ 33 စခန်းကို တော်လှန်ရေးပူးပေါင်းတပ်တို့က 102 မမ ရှော့တိုက်ဒရုန်းတိနှင့် ပစ်ခတ်တိုက်ခိုက်ခဲ့စွာမှာ စစ်ကောင်စီတပ်ဖွဲ့ဝင် ရှစ်ယောက် သေဆုံးခဲ့ပြီးကေ သုံးယောက် ဒဏ်ရာရရှိခဲ့ရေလို့ BWM က ထုတ်ပြန်လိုက်ပါရေ။ ထုတ်ပြန်ချက်မှာ မေ 31 ရက်နေ့က BWM အဖွဲ့က ဦးဆောင်ပြီးကေ BWM နှင့် မဟာမိတ်ဖြစ်တဲ့ NMD, Sword of Sagaing နှင့် စစ်ကိုင်းမြို့ပတ် ပျောက်ကျားအဖွဲ့တို့က ပူးပေါင်းလို့ စစ်ကိုင်းမြို့ထဲဟင်း စစ်ကောင်စီ ခရီမန်တပ်မဌာနချုပ်ကို 102 မမ ရှော့တိုက်ဒရုန်း သုံးလုံးနှင့် အောင်မြင်စွာ ပစ်ခတ်တိုက်ခိုက်ခဲ့ရေလို့ ဖော်ပြထားပါရေ။ ယင်းပစ်ခတ်တိုက်ခိုက်မှုကြောင့် စစ်ကောင်စီတပ်သား ခြောက်ယောက် အပါအဝင် အချုပ်သား နှစ်ယောက် စုစုပေါင်း ရှစ်ယောက် သေဆုံးခဲ့ပြီးကေ နောက်ထပ် မော်တော်ယာဉ်မောင်း အပါအဝင် စစ်သည် သုံးယောက် ထိခိုက်ဒဏ်ရာရရှိခဲ့စွာနှင့်အတူ လှင်ခန်းတစ်ခန်းမှာလည်း မီးလောင်ပျက်စီးခဲ့ရေလို့ ဆိုပါရေ။ ယင်းအတူ မေ 18 ရက်နေ့ကလည်း အရပ်သားပြည်သူတို့အပေါ် လေကြောင်းတိုက်ခိုက်မှုတိကို ဆက်တိုက်ပြုလုပ်လို့ ရှိနေရေ စစ်ကောင်စီ အဓိကအသုံးပြုလို့ ရှိနေရေ တောင်ငူ ကီတုမဒီ လေတပ်စခန်းကို BWM အဖွဲ့က ဦးဆောင်ပြီးကေ 102 ရှော့တိုက်ဒရုန်း 11 လုံးနှင့် အောင်မြင်စွာ ပစ်ခတ်တိုက်ခိုက်ခဲ့စွာမှာ ဗိုလ်မှူးကြီး နှစ်ယောက် အပါအဝင် စစ်ကောင်စီတပ်ဖွဲ့ဝင် 10 ယောက် သေဆုံးခဲ့ပြီးကေ 12 ယောက် ထိခိုက်ဒဏ်ရာရရှိခဲ့ရေအပြင် ဂျက်ဖိုက်တာ နှစ်စီးနှင့်အတူ Y-8 တစ်စီး ပျက်စီးခဲ့ပြီးကေ နောက်ထပ် အဆောက်အအုံ သုံးဆောင်မှာလည်း မီးလောင်ပျက်စီးမှုတိ ဖြစ်ပေါ်ခဲ့ပါသေးရေလို့ သိရှိရပါရေ။ ဆက်လက်ပြီးကေ မြန်မာပြည်တစ်ဝန်းအတွင်း ယာယီအပစ်အခတ်ရပ်စဲရေး သက်တမ်း 1 လ ထပ်တိုးကြောင်း စစ်ကောင်စီ ကြေညာကေလည်း တိုက်ပွဲတိ ဆက်လက်ပြင်းထန်နေပါရေ။ မြန်မာပြည်တစ်ဝန်းအတွင်း ယာယီပစ်ခတ်တိုက်ခိုက်မှု ရပ်စဲရေးကာလကို ဇွန် 1 ရက်နေ့ကနေ 30 ရက်နေ့အထိ သက်တမ်း 1 လ ထပ်မံတိုးမြှင့်လိုက်တယ်လို့ စစ်ကောင်စီက မေ 31 ရက်နေ့မှာ ထုတ်ပြန်ကြေညာလိုက်ပါရေ။ ကုန်ခါရေ မတ်ချ် 28 ရက်နေ့က အင်အားပြင်း Richter scale 7.7 အဆင့်ရှိရေ မန္တလေးငလျင်ကြောင့် ထိခိုက်ခံစားရရေ မြန်မာပြည်သူတိကို စာနာထောက်ထားရေး ဆိုမနာ စစ်ကောင်စီစွာ ဧပြီ 2 ရက်နေ့ကနေ 22 ရက်နေ့အထိ ယာယီအပစ်အခတ်ရပ်စဲရေးကာလအဖြစ် စတင်ကြေညာခဲ့ကေလည်း အခုတစ်ခါမှာဆိုကေ လေးကြိမ်မြောက်အထိ ရှိလာရဖြစ်ပါရေ။ ယင်းစစ်ကောင်စီအနေနဲ့ ယာယီပစ်ခတ်တိုက်ခိုက်မှု ရပ်စဲရေးကာလကို သက်တမ်းထပ်တိုးကြောင်း ကြေညာထားရေ အချိန်တိတောင်မှ စစ်ကောင်စီတပ်က မြန်မာပြည်တဝန်း အရပ်သားပြည်သူတိ နေထိုင်ရေ နေရာတိကို လေကြောင်းတိုက်ခိုက်စွာ၊ ဒရုန်းနဲ့ ပစ်ခတ်တိုက်ခိုက်စွာ၊ လက်နက်ငယ်ပစ်ခတ်မှုတိ ပြုလုပ်စွာ၊ စစ်ကြောင်းထိုးဝင်ရောက်မှုနဲ့ အပြစ်မဲ့ပြည်သူတို့ကို ဖမ်းဆီးသတ်ဖြတ်မှုတိကို အရင်ကထက် ပိုလို့ လုပ်ဆောင်လို့ ရှိနေစွာလည်း ဖြစ်ပါရေ။ ယင်းနောက် အပစ်အခတ်ရပ်စဲရေးကာလအဖြစ် ကြေညာထားရေအချိန် ဧပြီ 2 ရက်နေ့ကနေ မေ 31 ရက်နေ့အထိ စစ်ကောင်စီက လေကြောင်းတိုက်ခိုက်မှုပေါင်း 505 ကြိမ် ပြုလုပ်ခပြီးကေ ပြည်သူ 436 ယောက် သေဆုံးခရေအပြင် နောက်ထပ်အရှင်တိ အပါအဝင် 82 ယောက်မှာလည်း ထိခိုက်ဒဏ်ရာရရှိမှုတိ ဖြစ်ပေါ်ခစွာနဲ့အတူ လူနေအိမ်အပါအဝင် အဆောက်အအုံအများအပြားမှာလည်း ထိခိုက်ပျက်စီးခရေလို့ အမျိုးသားညီညွတ်ရေးအစိုးရ လူ့အခွင့်အရေးဆိုင်ရာဝန်ကြီးဌာနက သတင်းထုတ်ပြန်ပါရေ။ ယင်းအပြင် စစ်ကောင်စီစွာ ငလျင်လှုပ်ခတ်မှုကို အကြောင်းပြပြီးကေ ယာယီအပစ်အခတ်ရပ်စဲကြောင်း တစ်လပြီးတစ်လ သက်တမ်းတိုးရေလို့ ကြေညာနေကေလည်း မြေပြင်မှာတော့ခါ အရင်ကထက် စစ်ကောင်စီက အကြမ်းဖက်မှုအမျိုးမျိုးကို ဆက်တိုက်ပြုလုပ်လို့ ရှိနေစွာလည်း ဖြစ်ပါရေ။ အရာတစ်ပုဒ်အနေနဲ့ ရုရှားစစ်လေယာဉ် 40 ကျော်ကို ယူကရိန်းက ဖျက်ဆီးလိုက်ပါရေ။ ရုရှားစစ်လေယာဉ်ကွင်းအတွင်း ဗုံးကြဲလေယာဉ် အစီး 40 ကျော်ကို ယူကရိန်းက တိုက်ခိုက်ဖျက်ဆီးနိုင်ခရေလို့ ယူကရိန်းစစ်တပ်က ဇွန် 1 ရက်နေ့မှာ သတင်းထုတ်ပြန်ပါရေ။ မေ 31 ရက်နေ့ ညအချိန်က ရုရှားလေယာဉ်ကွင်းလေးခုကို ယူကရိန်းလုံခြုံရေးဝန်ဆောင်မှု SBU က မောင်းသူမဲ့လေယာဉ်တိနဲ့ စစ်ဆင်ရေးတစ်ရပ် ဖော်ဆောင်မလား တိုက်ခိုက်ဖျက်ဆီးမှု ပြုလုပ်ခရေလို့ ဖော်ပြထားပါရေ။ ယင်းတိုက်ခိုက်ဖျက်ဆီးမှုအတွင်း ရုရှားလေယာဉ်ထဲမှာ နျူကလီးယားဗုံးတပ်နိုင်ရေ Tu-95 နဲ့ Tu-22M3 အမျိုးအစားတိ ပါဝင်ပြီး A-50 သတိပေးအချက်ပြလေယာဉ်တိ အပါအဝင် ဒရုန်း 472 စီးနဲ့ ပဲ့ထိန်း ခရုဇ်ဒုံးကျည်ခုနှစ်စင်း ပါဝင်ရေလို့ သိရပါရေ။ ယင်းအတူ မေ 3 ရက်နေ့ကလည်း ရုရှားစစ်လေယာဉ်တစ်စီးကို အောင်မြင်စွာ ပစ်ခတ်နိုင်ခရေလို့ ယူကရိန်းဘက်က ထုတ်ပြန်ခပါသေးရေ။ ဟုတ်ပါတယ် မမျိုးမြတ်၊ ခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပေးခဲ့ပါမယ်။ ချန်ပီယံလိဂ်ဖလားကို PSG ဆွတ်ခူးရလိုက်ရေ သတင်းပါ။ စနေနေ့ည 1 နာရီခွဲက မရုတ်နေ့မှာ ကျင်းပခရေ ချန်ပီယံလိဂ် ဘောလုံးပွဲမှာ PSG အသင်းက အင်တာမီလန်အသင်းကို 5 ဂိုး 1 နဲ့ အနိုင်ယူမနာ ဒေရာသီ ချန်ပီယံလိဂ်ဖလားကို ဆွတ်ခူးရလိုက်ပါရေ။ ယင်းပွဲမှာ PSG အတွက် ဟာကီမီက 1 ဂိုး၊ ဒူအီက 2 ဂိုး၊ ခါဗရာစကယ်လီယာက 1 ဂိုး၊ မာယူလူက 1 ဂိုးစီ သွင်းယူပေးခပြီးကေ အသင်းသမိုင်းတစ်လျှောက် ပထမဆုံးအကြိမ် ချန်ပီယံလိဂ်ဆုဖလားကို ဆွတ်ခူးရလိုက်စွာပါ။ နည်းပြအင်ဒရေး တာဝန်ယူရေ PSG အသင်းစွာ ဒေရာသီမှာ ပြင်သစ်လိဂ်ဖလား၊ ပြင်သစ်ဖလားနဲ့ ချန်ပီယံလိဂ်ဖလားတို့ကို ဆွတ်ခူးနိုင်ခစွာပါ။ ပြင်သစ်ဘောလုံးအသင်းတိထဲက ချန်ပီယံလိဂ်ဖလားကို 1992 နဲ့ 93 ရာသီမှာ မာဆေးအသင်းက တစ်ကြိမ် ဗိုလ်စွဲဖူးခပြီးကေ ဒေခုတစ်ခါမှာတော့ခါ PSG အသင်းက ဒုတိယအကြိမ်မြောက် ဗိုလ်စွဲခရေ ပြင်သစ်ကလပ် ဖြစ်လာခစွာလည်း ဖြစ်ပါရေ။ ဆက်လက်ပြီးကေ ဆော်ဒီ ဘရွန်းဖလားကို အယ်အီတီဟတ်က ရရှိလိုက်ပါရေ။ ဆော်ဒီ ဘရွန်းဖလား ပြိုင်ပွဲ ဘောလုံးပွဲမှာ အယ်အီတီဟတ်အသင်းက အယ်ကာစီယာအသင်းကို 3 ဂိုး 1 ဂိုးနဲ့ အနိုင်ယူပြီးကေ ဆုဖလားကို ဆွတ်ခူးရရှိလိုက်ပါရေ။ ယင်းပွဲစဉ်မှာ အယ်အီတီဟတ်အသင်းအတွက် တိုက်စစ်မှူး ကာရင်ဘင်ဇီမာက 2 ဂိုး၊ ဝါတာတိုက 1 ဂိုး သွင်းယူပေးခပြီးကေ လူတစ်ယောက်လျော့ အယ်ကာစီယာအသင်းကို အနိုင်ရရှိခစွာ ဖြစ်ပါရေ။ အယ်အီတီဟတ်အသင်းစွာ ဆော်ဒီ ဘရွန်းဖလားကို အသင်းသမိုင်းတစ်လျှောက် 10 ကြိမ်မြောက် ရယူနိုင်စွာလည်း ဖြစ်ပါရေ။ 2022 ဘယ်လွန်ဒီအော ဆုရှင် တိုက်စစ်မှူး ဘင်ဇီမာ ကစားနေရေ အယ်အီတီဟတ်အသင်းစွာ ဒေရာသီ ဆော်ဒီပရိုလိဂ် အမှတ်ပေးဖလားကိုလည်း ဆွတ်ခူးရရှိထားရေလို့ သိရှိရပါရေ။ ဟုတ်ပါတယ်၊ နောက်ဆုံးတစ်ပုဒ်အနေနဲ့ ဟီတန်ဟာကို နည်းပြအဖြစ် အေဂျက်စ် ခန့်လိုက်ရေ သတင်းပါ။ ဒတ်ချ်ဘောလုံးလောက၏ ထိပ်တန်းကလပ်အသင်းတစ်သင်း ဖြစ်ရေ အေဂျက်စ် အမ်စတာဒမ်အသင်းစွာ နယ်သာလန် ဘက်ကစားသမားဟောင်း ဂျန်ဟေတီကာကို နည်းပြသစ်အဖြစ် ခန့်လိုက်တယ်လို့ ကလပ်က မေလ 31 ရက်နေ့မှာ အတည်ပြုပါရေ။ ဂျွန်က ကောင်းမွန်ရေ နည်းပြတစ်ယောက်ပါ၊ ရည်မှန်းချက်လည်း ကြီးပါရေ။ ကျွန်တော်တို့ ကစားသမားတိကို မြှင့်တင်ပြီးကေ တိုးတက်မှုတိကို တည်ဆောက်နိုင်ဖို့အတွက် ရုန်းကန်ပါရေလို့ အေဂျက်စ် အားကစားဒါရိုက်တာက ပြောဆိုထားပါရေ။ အေဂျက်စ်အသင်းအနေနဲ့ နည်းပြ ဂျန်ဟေတီကာကို 2027 ခုနှစ်ထိ 2 နှစ်စာချုပ် ချုပ်ဆိုခစွာ ဖြစ်မနာ နည်းပြသစ်အဖြစ် ခန့်လိုက်စွာလည်း ဖြစ်ပါရေ။ နယ်သာလန်နည်းပြ ဟေတီကာစွာ လူငယ်ကစားသမားဘဝကပင် အေဂျက်စ်အသင်းမှာ ကြီးပြင်းလာစွာ ဖြစ်ပြီးကေ စီနီယာအသင်းအတွက် 7 နှစ်ကြာ ပါဝင်ကစားပေးခမနာ ဒေရာသီ ပရီးမီးယားလိဂ်ဆုရှင် လီဗာပူးအသင်း၏ လက်ထောက်နည်းပြအဖြစ် တာဝန်ထမ်းဆောင်ခသေးစွာလည်း ဖြစ်ပါရေ။ အသက် 42 နှစ်အရွယ် ဟေတီကာစွာ အေဂျက်စ်အသင်းကို 1 နှစ်တာဝန်ယူခရေ အီတလီနည်းပြ ဖရန်ချက်စကို နေရာမှာ အစားထိုးဝင်ရောက်လာစွာ ဖြစ်တယ်လို့လည်း သိရပါရေ။ ဟုတ်ပါရေ။ ဒေနေ့ မွေးတပတ် သတင်းအစီအစဉ်တိကတော့ခါ ဒီလောက်ပါဗျ။ အကျနော်တို့ RK Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွေးထား 8 နာရီနဲ့ ညစာ 8 နာရီတို့မှာ Facebook, website, YouTube နဲ့ Telegram Channel တို့မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ပြုကေ နားထောင်နိုင်ပါရေ။ အာရက္ခပြည်သူပြည်သား ဗောက်ဖီပီယာတိက ကောင်းမွန်ကိုက်ပြီးကေ စိတ်ချမ်းသာကြောင်း ကိုယ်ကျန်းမာကြောင်းတိနန့် ပြည့်စုံနေကေ့မနာ။ သာယာလှပရေ အာရက္ခအဖနိုင်ငံနုကရိကို အရောင်စုံ ပိုင်ဆိုင်နေကေ့ပါစေကြောင်း ကျွန်တော်ရို့ Arakan Princess Media ညီအစ်ကိုမောင်နှမရို့က ဆုတောင်းမေတ္တာပို့သပါရေ။ စောင့်မျှော်အားပေး နားထောင်ပီးခါကေ့တေအတွက်လည်း ကျေးဇူးများကြီးတင်ပါရေ။